ܫܠܡܐ ܠܟܠܝܗܝ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܕܝܢ، ܐܝܟܐ ܕܝܬܘܢ ܒܚܝܐ، ܓܘ ܐܪܒܥ ܬܢܝ ܩܘܢܓܝܬ̈ܐ ܕܕܘܢܝܐ. ܪܡܫܘܟܘܢ ܛܒܐ، ܗܠܒܬ ܠܐ ܝܘܢ ܒܝܕܥܝܐ ܪܒܐ ܟܣܠܘܟܘܢ ܐܢ ܕܝܠܗ ܪܡܫܐ ܝܢ ܐܢ ܕܝܠܗ ܩܕܡܬܐ. ܗܠܒܬ، ܐܚܬܘܢ ܒܚܙܝܐ ܐܕܝܘܡ ܝܘܡܐ ܡܒܘܪܒܙܚ ܓܘ ܪܒܐ ܐܬܪ̈ܘܬܐ ܕܕܘܢܝܐ، ܓܘ ܙܘܕܐ ܠ40 ܐܬܪ̈ܘܬܐ ܕܕܘܢܝܐ. ܛܐ ܗܕܟ ܚܕܟܡܐ ܥܣܩܘܬܐ ܝܠܗ ܕܝܕܥܚ ܡܘ ܥܕܢܐ ܝܠܗ ܩܝܘܡܐ ܓܘ ܐܬܪ̈ܘܬܐ. ܐܢ ܟܠ ܥܕܢܐ ܕܝܠܗ ܡܪܘܢ ܠܘܟܘܢ ܫܠܡܐ ܠܘܟܘܢ. ܗܘܝܐ ܝܘܚ ܐܕܝܘܡ ܝܘܡܐ ܐܪܚܐ ܚܕ ܒܢܬܐ ܐܚܪܬܐ ܐܝܟ ܫܘܬܐܣܐ ܕܢܝܢܘܐ ܐܪܚܐ ܓܘ ܒܝܬܘܟܘܢ. ܐܢܐ ܝܠܗ ܫܡܝ ܡܠܟ ܣܘܠܩܐ، ܚܕ ܗܕܡܐ ܓܘ ܣܝܥܬܐ ܕܥܘܕܪܢܐ ܕܢܝܢܘܐ، ܝܢ ܕܐܟܝ ܕܝܠܗ ܩܪܝܬܐ جمعية نينوى الخيرية. ܒܕܘܙܘܬܐ ܡܢ ܩܕܡ ܫܪܚ ܒܕܐܘܐ ܡܠܘܐܐ ܕܝܢ ܝܢ ܐܘܐ ܚܘܪܙܐ ܕܝܢ ܓܘ ܕܐܝܐ ܦܬܐ ܕܣܝܥܬܐ ܕܥܘܕܪܢܐ، ܒܥܝܢ ܐܡܪܢ ܠܘܟܘܢ ܒܟܪܝܘܬܐ ܝܢ ܢܝܫܐ ܕܐܘܐ video ܡܘܕܝ ܝܠܗ ܡܠܐ ܘܡܘ ܡܩܝܡ. ܢܝܫܐ ܕܐܗܐ video ܡܢ ܩܕܡ ܗܘܐ ܠܢ ܒܘܩܪ̈ܐ، ܡܢ ܩܕܡ ܗܘܐ ܠܢ ܘܝܪ̈ܝܬܐ ܐܚܪ̈ܢܐ ܓܘ video، ܝܠܗ ܡܕܥܝܬܐ ܚܕܟܡܐ ܒܙܘܕܐ ܝܢ ܡܓܘܒܬܐ ܠܚܕܟܡܐ ܒܘܩܪ̈ܐ، ܡܕܥܝܬܐ ܕܚܕܟܡܐ ܒܘܩܪ̈ܐ ܛܐ ܐܚܘܢܘ̈ܬܢ ܐܬܘܪ̈ܝܐ ܕܝܢܐ ܩܝܘܡܐ ܓܘ ܐܪܡܝܢܝܐ. ܗܕܟ ܦܝܫܐ ܝܠܗ ܣܢܝܩܘܬܐ ܬܡܐ ܪܒܐ، ܘܐܝܟ ܫܘܬܐܣܐ ܕܢܝܢܘܐ ܥܒܪܗ ܒܬ ܡܗܝܪ ܩܐܠܝܗܝ. ܡܢ ܩܕܡ ܫܪܚ، ܒܥܝܢ ܡܕܥܢ ܠܘܟܘܢ ܚܕܟܡܐ ܒܘܬ ܟܪܝܘܬܐ، ܒܘܬ ܫܘܬܐܣܐ ܘܦܘܠܚܢܐ ܕܫܘܬܐܣܐ ܘܡܢܝ ܝܠܗ ܐܘܐ ܫܘܬܐܣܐ، ܘܚܕܟܡܐ ܒܘܬ ܓܢܝ ܩܐ ܐܝܩܪܘܟܘܢ، ܗܠܒܬ، ܐܝܩܪܢ ܛܠܘܟܘܢ. ܐܝܟ ܐܡܝܪ ܗܘܐ ܠܢ ܓܘ videoܘܬܐ ܐܚܪ̈ܢܐ ܕܡܦܠܛ ܗܘܐ ܠܢ ܚܒܪ̈ܘܬܢ ܕܝܢܐ ܦܠܚ̈ܐ ܝܢ ܗܕܡ̈ܐ ܓܘ ܫܘܬܐܣܐ، ܡܘܕܥ ܗܘܐ ܠܢ إنه ܫܘܬܐܣܐ ܝܠܗ ܚܕ ܫܘܬܐܣܐ ܐܢܫܝܐ، ܫܡܐ ܕܝܗ ܝܠܗ Nineveh Welfare Association ܒܬ English، ܘܡܨܚ ܐܡܪܚ ܒܬ عربي جمعية نينوى الخيرية، ܝܢ ܣܝܥܬܐ ܕܥܘܕܪܢܐ ܕܢܝܢܘܐ ܒܬ ܠܫܢܝܢܝ ܚܠܝܐ. ܗܕܟ، ܒܬ ܡܕܥܚ ܚܕܟܡܐ، ܫܢܬܐ ܕܡܫܘܬܐܣ ܠܗ ܐܘܐ ܫܘܬܐܣܢ ܝܠܗ 2011، ܐܝܬ ܗܘܐ ܠܢ ܪܒܐ ܦܘܠܚܢ̈ܐ، ܒܣ ܠܐ ܗܘܐ ܝܕܝܥܐ ܒܕܘܙܘܬܐ ܐܘ ܫܘܬܐܣܐ ܪܒܐ. ܐܝܢܐ ܩܐ ܗܕܟ ܦܝܫ ܠܗ ܐܢܝ ܫܢ̈ܐ ܐܚܪ̈ܝܐ ܦܝܫ ܠܗ ܝܕܝܥܐ ܕܩܝܡ ܠܢ ܒܪܒܐ ܘܓܒܝܬ̈ܐ، ܩܝܡ ܠܢ ܦܘܠܚܢܐ، ܗܠܒܬ ܡܫܘܬܐܣ ܠܢ ܕܗܘܐ ܠܢ ܛܟܣܐ ܓܘܢܝܐ ܝܢ نظام داخلي ܒܬ عربي، ܘܡܫܘܬܐܣ ܠܢ ܟܠ ܡܢܕܝ ܒܫܘܦܐ ܕܝܗ، ܩܛܥ ܠܢ، ܥܒܕ ܠܢ ܓܡܥܬܐ، ܓܡܥܬܐ ܕܡܢ ܩܕܡ ܟܡܐ ܥܕܢܐ ܓܘ ܝܘܬܒܘܪܝ ܗܘܐ ܗܘܐ ܠܗ ܚܕܐ ܓܡܥܬܐ ܪܒܐ ܡܢܬܝܢܬܐ، ܕܟܠܝܗܝ ܗܕܡ̈ܐ ܡܨܝ ܗܘܘ ܕܟܦܫ ܗܘܘ ܬܡܐ، ܘܚܫ ܗܘܐ ܠܗ ܠܩܕܡܐ، ܫܟܝܪܐ ܫܡܐ ܕܐܠܗܐ. ܐܢܐ ܝܠܗ ܕܐܟܝ ܐܡܝܪܝ ܫܡܝ ܡܠܟ ܣܘܠܩܐ، ܝܘܢ ܡܕܒܪܢܐ ܕܫܘܬܐܣܐ، ܪܫܐ ܕܣܝܥܬܐ ܐܕ ܫܢܬܐ. ܛܐ ܗܕܟ، ܐܝܬܠܢ 12 ܗܕܡ̈ܐ ܐܚܪ̈ܢܐ ܓܘ ܣܝܥܬܐ، ܝܢܐ ܗܕܡ̈ܐ ܪ̈ܫܡܝܐ، ܘܐܝܓܗ ܕܝܘܚ ܒܐܡܪܐ ܗܕܡ̈ܐ ܪ̈ܫܡܝܐ ܝܠܗ ܐܢܝ ܩܛܢ̈ܐ، ܐܢܝ ܫܩܠܬܐ ܕܘܝܠܬܐ ܕܓܡܥܝܬ̈ܐ، ܫܩܠܬܐ ܕܘܝܠܬܐ ܕܦܘܣܩܢܐ ܓܘ ܕܐܝܐ ܣܝܥܬܐ. ܘܐܢܝ ܒܚܙܝ ܐܝܟܐ ܝܠܗ ܣܢܝܩܘܬܐ، ܐܝܟܐ ܝܠܗ ܐܝܩܘܬܐ ܩܕ ܡܨܝ ܕܡܗܝܪܝ ܬܡܐ. ܛܐ ܗܕܟ، ܐܝܬܠܢ ܗܠܒܬ ܦܥܘ̈ܐ، ܐܝܬܠܢ فروع ܓܘ ܪܒܐ ܐܬܪ̈ܘܬܐ ܐܚܪ̈ܢܐ، ܓܘ ܐܬܪ̈ܘܬܐ ܕܓܠܘܬܐ ܗܠܒܬ، ܓܘ ܓܪܡܢ ܐܝܬܠܢ، ܓܘ ܣܘܝܕܢ ܐܝܬܠܢ، ܓܘ ܢܪܘܝܓ ܐܝܬܠܢ، ܓܘ ܠܒܢܢ ܘܐܝܬܠܢ ܓܘ ܐܬܪܐ ܘܐܝܬܠܢ ܓܘ ܕܘܟܢ̈ܐ ܐܚܪ̈ܢܐ ܗܠܒܬ. ܘܐܢܝ ܦܥܘ̈ܐ ܝܢܐ ܡܫܬܘܣܐ ܒܫܡܐ ܕܐܘܐ ܫܘܬܐܣܐ ܩܕ ܡܨܝ ܕܡܩܪܒܝ ܐܘܐ ܦܨܠܐ ܕܝܘܚ ܦܠܚܐ ܒܝܗ ܕܝܗ ܛܐ ܒܢܝ̈ ܥܡܐ ܕܝܢ ܒܗܝ ܕܘܟܬܐ ܕܝܢܐ ܒܚܝܝܐ ܗܠܒܬ، ܩܕ ܡܚܙܝ ܐܝܟܐ ܝܠܗ ܣܢܝܩܘܬܐ ܘܐܝܟܐ ܝܢܐ ܐܢܝ ܕܒܚܢ̈ܐ ܩܕ ܡܨܝ ܕܥܒܕܚ ܠܗ ܚܕ connection ܡܚܕܕܐ ܩܕ ܡܨܚ ܡܡܛܚ ܠܗ ܗܘܚ ܚܕ ܓܫܪܐ ܒܝܠܝܗܝ ܗܠܒܬ. ܐܝܬܠܢ ܩܘܪܒܐ ܕ180 ܗܕܡ̈ܐ ܘܡܢܝܢܝܗܝ ܪܒܐ ܒܙܝܕܐ ܝܠܗ، 180 ܗܕܡ̈ܐ ܝܢܐ ܗܕܡ̈ܐ ܣܢܕܢ̈ܐ. ܘܐܝܓܗ ܕܝܘܚ ܒܐܡܪܐ ܗܕܡ̈ܐ ܣܢܕܢ̈ܐ ܝܢܐ ܠܐ ܝܢܐ ܪ̈ܫܡܝܐ، ܝܢܐ ܒܟܠ ܕܘܟܬܐ، ܒܣ ܝܢܐ ܐܝܓܗ ܕܝܘܚ ܡܨܠܘܝܐ ܚܕ ܒܘܝܢܐ، ܚܕ ܩܠܐ، ܚܕ ܣܢܝܩܘܬܐ ܡܚܙܘܝܐ ܡܙܒܘܛܚ ܠܗ، ܐܢܝ ܒܩܝܡܐ ܝܢܐ ܒܟܠ ܕܐ ܘܓܒܘܬܐ ܘܡܚܙܘܝܐ ܝܢܐ ܕܒܚܬܝܗܝ، ܝܢ ܒܕܒܚܐ ܝܢܐ ܟܠ ܚܕ حسب، ܗܠܒܬ ܟܠ ܚܕ حسب ܕܝܠܗ ܗܘ ܡܢܕܝ ܒܡܨܝܐ، ܝܢ ܗܘ ܡܢܕܝ ܕܝܠܗ ܒܕܒܚܐ. ܛܐ ܗܕܟ ܐܢܝ 180 ܗܕܡ̈ܐ ܕܐܟ ܐܡܝܪܢ ܝܢܐ ܗܕܡ̈ܐ ܠܐ ܪܫܡܝ̈ܐ، ܝܢܐ ܣܢܕܢ̈ܐ، ܘܒܛܠܒܚ ܡܢ ܟܠܗ ܒܢܝ̈ ܐܘܡܬܐ ܕܝܢܝ ܕܗܘܝ، ܐܢ ܠܝܬ ܗܕܡܐ ܪܫܡܝܐ ܕܗܘܬ أقل شي ܗܕܡܐ ܣܢܕܢܐ ܕܡܨܬ ܗܘܬ ܠܗ ܗܘ ܕܘܟܘܟ ܝܢ ܗܘ ܥܘܕܪܢܐ ܕܝܘܟ ܕܡܛܐ ܠܕܘܟܬܐ ܕܐܝܬ ܡܚܘܒܬ. ܒܕܘܙܘܬܐ، ܡܠܘܐܐ ܕܝܢ ܝܢ ܐܘܐ ܦܘܠܚܢܐ ܕܝܢܝ ܝܠܗ ܐܣܝܪܐ ܪܒܐ ܒܘܬ ܗܕܡܘܬܐ، ܒܘܬ ܣܢܝܩܘܚ ܠܪܒܐ ܐܢܫ̈ܐ ܕܡܨܚ ܣܢܕܚ ܚܕܕܐ. ܛܐ ܗܕܟ ܐܝܓܗ ܕܐܟܘ ܘܝܠܐ،